ພີ່ນ້ອງ ປ້າບົວມີແນວມາອວດ ໄດ້ອາຫານຕາມລະດູການຈ້າ. ມື້ນີ້ເພິ່ນມາຂາຍ ບ້ານປ້າບົວບໍ່ມີດອກນີ້ນະ ເຫັດກະດ້າງ ຫຼືວ່າເຫັດບົດ ໃນບ້ານປ້າບົວເອີ້ນພີ່ນ້ອງ. ນີ້ເຫັດບົດອ່ອນໆ ປ້າບົວຊື້ນີ້ 100 ໜຶ່ງ ແພງຫຼືຖືກພີ່ນ້ອງ? ນີ້ເຕັມກະຖົງນີ້ 100 ໜຶ່ງ ປ້າບົວຊິອ່ອມຍາມແລງກິນພໍດີເລີຍພີ່ນ້ອງ ພໍດີຄຶດຢາກ ພໍດີອາຫານຕາມລະດູການ. ເຫັດບົດທຳມະຊາດເດີພີ່ນ້ອງ ບໍ່ແມ່ນເຫັດບົດທີ່ເພິ່ນປູກເອົາເດີ. ເຫັດກະດ້າງນີ້ນະ ເກີດທຳມະຊາດ ທຳມະຊາດ ເພິ່ນເອົາມາຂາຍແຖວບ້ານເພິ່ນມີນະ. ກະສະບາຍດີຍາມແລງຈ້າ ມາພ້ອມເຫັດບົດອ່ອນໆ ພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີພີ່ນ້ອງເດີ. ຊິມາຊອຍເຫັດບົດຖ້າ ຂ້າເວລາໄປນຳເນາະ ອ່ອມຖ້າພໍ່ກັບລູກເພິ່ນໄປທຳງານແຫຼະນີ້. ສວຍງາມພີ່ນ້ອງ ສວຍງາມ ເຫັດບົດອ່ອນໆ ລ້າງຮຽບຮ້ອຍ ລ້າງທຳຄວາມສະອາດຮຽບຮ້ອຍ ກະຊິມາຊອຍມາຫັ່ນ. ໂອ້ຍ ຊິໄດ້ກິນອາຫານມັກລະມື້ນີ້ພີ່ນ້ອງເອີຍ. ເຫັນແບບນີ້ລະຄຶດຮອດແມ່ປ້າບົວນະ ຄຶດຮອດແມ່ປ້າບົວເດ້ ເພິ່ນມັກແທ້ໆໃດ໋ນີ້. ກະພໍດີ ມື້ອື່ນຖືກຄ້ຳຈັກຫັນ ປ້າບົວກະຊິໄດ້ຝາກເພິ່ນເມືອຈັກຫັນເລີຍນີ້. ອ່ອມເຫັດບົດຈ້ະ ອ່ອມເຫັດບົດ ດອກນ້ອຍກະຕັດເອົາເປັນດອກໆໂລດໄດ໋ພີ່ນ້ອງເອີຍ ຕັດເອົາອ່ອນໆໂລດ. ດອກໃຫຍ່ກະຈັ່ງຊິຊອຍ ດອກນ້ອຍປ້າບົວຊິຕັດເອົາເປັນດອກໆແບບນີ້ໂລດເນາະ. ຊຸບ ປ້າບົວຊິບໍ່ອ່ອມເບິດດອກ ເພາະວ່າເພິ່ນຫຼາຍເດ້ ຊິແບ່ງໄວ້ຊຸບນຳພີ່ນ້ອງ ຊຸບມື້ໃໝ່. ຖ້າອ່ອມເບິດຊິກິນບໍ່ເບິດແນ່ນອນ ເພາະວ່າຫຼາຍແທ້ ຫຼາຍຄັກ ຫຼາຍຄັກ. ແຕ່ວ່າຢາກແພ້ກະເພາະໄດ໋ພີ່ນ້ອງເອີຍ ເຫັດບົດ ເຫັດກະດ້າງ ແພ້ກະເພາະຢູ່ ແຕ່ວ່າດົນໆກິນເທື່ອໜຶ່ງເນາະ ກິນໃຫ້ມັນຫາຍຢາກເນາະພີ່ນ້ອງເນາະ ກິນໃຫ້ຫາຍຢາກແລ້ວກະພໍ ບໍ່ຕ້ອງກິນລຳລິລຳໄລ. ຕຽມໄວ້ ຕຽມໄວ້ ກະພໍດີແຫຼະ ປ້າບົວມີກົບຢູ່ ອ່ອມໃສ່ກົບຫັ້ນແຫຼະພີ່ນ້ອງ ໃສ່ຫຼາຍອັນຫຼາຍແນວ ໃສ່ບວບແດ່ ໃສ່ກົບແດ່. ໂອ້ຍ ແຊບແທ້ແນ່ນອນລະມື້ແລງນີ້ພີ່ນ້ອງເອີຍ. ຄ່ຳມາແລ້ວກະ ຈັກສຽງອີ່ຫຍັງອີ່ຫຍັງແດ່ເດີພີ່ນ້ອງເອີຍ. ບ້ານປ້າບົວນີ້ ປ້າບົວກະຢູ່ໃນກາງຊຸມຊົນພໍດີເລີຍ ກາງໝູ່ບ້ານ. ພຸ້ນກະເຮືອນຄົນ ພີ້ກະເຮືອນຄົນ ພີ້ກະເຮືອນຄົນ ອ້ອມຂ້າງອ້ອມແອວຢູ່ ກະເລີຍຊິຄ່ອນຂ້າງຊິສຽງດັງອຶກກະທຶກແດ່ຈັກໜ່ອຍ. ໂອ້ຍ ງາມ ອ່ອນໆ ພີ່ນ້ອງ ອ່ອນ ແຕ່ວ່າເພິ່ນມາໄກແລ້ວເນາະ ດອກເພິ່ນກະສີກຂາດໄປເບິດລະ. ໃສ່ລົດມໍເຕີໄຊມາເລາະຂາຍ ມາແຕ່ໜອງຄອນພຸ້ນນະ ຈັກທາງໃດໜອງຄອນ ປ້າບົວກະຍັງເຄີຍໄດ້ຍິນແຕ່ຊື່ ຮອດບໍ່ເຄີຍເຫັນ ເຄີຍແຕ່ໄດ້ຍິນໜອງຄອນ ໜອງຄອນ. ແຫຼ່ງເຫັດຢູ່ຫັ້ນພີ່ນ້ອງ ເຫັດອີ່ຫຍັງກະອອກຫຼາຍ ເພິ່ນວ່າຢູ່ຫັ້ນນະ. ຍາມເຫັດລະໂງກກະມາແຕ່ໜອງຄອນ ເຫັດເຜາະກະມາແຕ່ໜອງຄອນ. ເຫັດລະໂງກກະຊິເອົາແບບໃດ ເອົາແບບຈຸ່ມແບບໄຂ່ມີເບິດ ມາແຕ່ໜອງຄອນວ່າ. ສະແດງວ່າເພິ່ນອຸດົມສົມບູນແຮງຂະໜາດຢູ່ຫັ້ນ ບ້ານໜອງຄອນ. ສຽງດັງອຶກກະທຶກ ກະປ້າບົວກະຊິເຮັດໃຫ້ເບິ່ງຊ່ຳນີ້ລະເດີພີ່ນ້ອງເດີ. ຈັ່ງມາເບິ່ງຕອນປ້າບົວອ່ອມກັນແລ້ວກັນເນາະ. ຂໍເວລາຊອຍເພິ່ນໄປກ່ອນ ຜູ້ຍັງຫຼາຍກວ່າຊິເສັດ ຍັງອີກດົນ. ສັດຮຽບຮ້ອຍພີ່ນ້ອງ. ນີ້ປ້າບົວຊອຍເປັນສອງແບບ ເພາະວ່າເພິ່ນຫຼາຍເນາະ ຢ້ານກິນບໍ່ເບິດພີ່ນ້ອງ. ອັນນີ້ປ້າບົວຊິອ່ອມໃສ່ກົບໃສ່ບວບນີ້. ອັນນີ້ປ້າບົວຊິໜຶ້ງໄວ້ຊຸບຈ້ະພີ່ນ້ອງ. ນີ້ຊອຍຝອຍໆນີ້ ຊອຍຝອຍໆ ໜຶ້ງໄວ້ຊຸບຈ້າ. ດຽວໄປໜຶ້ງເຂົ້າກ່ອນ ຮັບໜ້າທີ່ໜຶ້ງເຂົ້າແທນນ້ອງບິກໄປເດີຊ່ວງນີ້ພີ່ນ້ອງປ້າບົວ ເພາະວ່ານ້ອງບິກເພິ່ນຕ້ອງໄປລ້ຽງງົວ ຄ່ຳມາແລ້ວ. ຮະ? ສ່ວນນ້ອງບອຍ ພະໂລພະເລມາປັ່ນເຂົ້າຢູ່ໃນບ້ານພີ່ນ້ອງ ມາປັ່ນເຂົ້າລອບຄ່ຳ. ຍັງອີກຈັກລ້ານລູກ? ຢູ່ໃນນີ້ 2 ລ້ານບ້ານເຮົາ ແລ້ວກໍໄປບ້ານຄຶ້ມອີກ 2 ລ້ານ. ຊິໄດ້ມາອັນກິນເຂົ້າແລງນຳແມ່ຢູ່? ບໍ່ໄດ້ດອກ ໜ້າຊິເວລາເກົ່າ ປະມານ 3-4 ທຸ່ມ. ປາດໂທ້ ແລ້ວກໍໄປຕອນຕີ 5 ໂອ້ໂຫຍ ນອນຕອນໄຫນຄັບເນຍ? ສູ້ໆໆໆ ໄປລູກໄປ. ມາເອົານ້ຳພີ່ນ້ອງ ມາເອົານ້ຳໄປເຕີມລົດປັ່ນເຂົ້າ ມາເອົາຢູ່ເຮືອນແມ່. ລົດນະກິນນ້ຳຫຼາຍກວ່ານ້ຳມັນອີກ. ເອົາໄປ ໄປ ໄປ ໄປ. ອ່ອມແລ້ວພີ່ນ້ອງ ອ່ອມແລ້ວ ໃສ່ເຂົ້າເບືອລົງໄປແລ້ວຈ້າ. ນີ້ອ່ອມເຫັດບົດປ້າບົວ ດັງອຸກໆ ອ່ອມສາລະພັດຄືເກົ່າຄືເດີມ ສູດປ້າບົວຄືເກົ່າຄືເດີມພີ່ນ້ອງ. ປ້າບົວຄຶດຢາກໃສ່ຫຍັງ ປ້າບົວໃສ່ລົງໄປໂລດ. ນີ້ ໃສ່ບວບໃສ່ກົບ ອັນນີ້ຄືກົບເດີພີ່ນ້ອງ ນີ້ຂາວໆ ນີ້ປ້າບົວຕົ້ມໃຫ້ເພິ່ນເປື່ອຍໆ ແລ້ວຄ່ອຍເອົາເຫັດເອົາຫຍັງລົງທີຫຼັງ. ພຸ້ນນະພີ່ນ້ອງ ເຄິ່ງໝໍ້ໜຶ່ງຂະໜາດແບ່ງໄດ໋ນີ້. ປ້າບົວແບ່ງອ່ອມ ປ້າບົວບໍ່ອ່ອມເບິດ. ຮັບຮອງອະລ່ອຍບິກ ອະລ່ອຍແທ້ແນ່ນອນ. ອາຫານຕາມລະດູການເນາະພີ່ນ້ອງ. ນ້ຳໝອກລົງແລ້ວເຫັດຄອນກະອອກ ເບິດໄດ໋ບາດນີ້. ອອກງວດນີ້ຄືຊິເບິດແລ້ວລະ ເຫັດຄອນກະໄດ້ ຊຸດສຸດທ້າຍຂອງປີແລ້ວບໍ່ຈັກແລ້ວ. ເພາະວ່າບ້ານປ້າບົວບໍ່ມີເຫັດອັນບົດ ເຫັດກະດ້າງນີ້ ກະເລີຍບໍ່ຮູ້ວ່າເພິ່ນອອກແນວໃດ. ພີ່ນ້ອງ ແກງເປັນດອກໆໆໆເລີຍ. ປ້າບົວນະ ມັນດອກມັນອ່ອນໆເດ້. ໂຕອັນປ້າບົວແບ່ງນຳ ແບ່ງຊິໄວ້ຊຸບ ເບິ່ງນີ້ ຊິໃຫ້ພີ່ນ້ອງເບິ່ງ. ດຽວກ່ອນ ຄ່ອຍບິກຄ່ອຍ ນີ້ໜຶ້ງໄວ້ຮຽບຮ້ອຍ ຊິໜຶ້ງໄວ້ຊຸບເດ້ນີ້ພີ່ນ້ອງ. ມື້ໃດຄຶດຢາກກິນຊຸບເຫັດບົດ ກໍຊິເອົາອອກຈາກຕູ້ມາຊຸບ ແລະ ໜຶ້ງຮຽບຮ້ອຍເດ້. ດຽວຈັ່ງຊິເກັບໃສ່ຖົງເຂົ້າຕູ້ໄວ້ເພິ່ນເຫັນກ່ອນ. ສຽງໂຄດອຸກໆ ພີ່ນ້ອງ ເປັນຕາແຊບນຳປ້າບົວບໍ່? ອ່ອມເຫັດບົດປ້າບົວນັ້ນ ລໍໃຫ້ບວບສຸກ ເຂົ້າເບືອສຸກກະໃສ່ຜັກອີ່ຕູ່ ຫຼືວ່າໃບແມງລັກລົງໄປໄດ້ເລີຍພີ່ນ້ອງ. ພຸ້ນນະ ນ້ຳໂອຕົວໂອຕົວເລີຍພີ່ນ້ອງ. ອ່ອມໃສ່ຮອດບວບພຸ້ນເດ້. ປ້າບົວນະ ຢາກຄຶດຢາກກິນບວບເດ້. ສະອອນບວບນະ ກະກຳລັງພໍດີອ່ອມພໍດີແກງ. ນີ້ນະ ອ່ອມໃສ່ເບິດໜ່ວຍເບິດໜ່ວຍໂລດນີ້. ກິນເປັນຜັກເພິ່ນໄປເລີຍເນາະພີ່ນ້ອງ. ເສຍແຕ່ບໍ່ມີອັນນະ ໂອ້ ໂອ້ ຄວັນ ຄວັນ ມັນບໍ່ມີຜັກຕິ້ວໃສ່ພີ່ນ້ອງ. ທີ່ຈິງຕ້ອງໃສ່ຜັກຕິ້ວ ອັນນີ້ປ້າບົວໃສ່ໝາກຂາມແທນເນາະ. ດຽວມາກິນເຂົ້າແລງນຳກັນຈ້າພີ່ນ້ອງ. ຖືວ່າເສັດສິ້ນແລ້ວ ອ່ອມເຫັດປ້າບົວ. ສອງພໍ່ລູກຍັງບໍ່ມາເຮືອນຢູ່ ມືດແລ້ວພີ່ນ້ອງເອີຍ. ກະລໍເພິ່ນແລ້ວລະ ປ້າບົວໄປຫາອາບນ້ຳເລີຍ ໄປ. ເສັດກະລໍພໍ ເອົາໃບອີ່ຕູ່ລົງໄປນີ້ພີ່ນ້ອງນີ້. ຜັກອີ່ຕູ່ປ້າບົວຕຽມມາຮຽບຮ້ອຍ. ມາພີ່ນ້ອງມາ. ສະບາຍດີປ້າລຸງ. ໂອ້ຍ ກິນເຂົ້າແລງສອງແມ່ລູກພີ່ນ້ອງ ເຂົາບໍ່ມາກິນ. ນ້ອງບອຍກະບໍ່ທັນແລ້ວງານ ພໍ່ກະບໍ່ທັນແລ້ວຄືກັນພີ່ນ້ອງ. ໂທມາບອກແລ້ວ ມາ ໄປຈັກໜ່ອຍ ມາ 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 ສອງຄົນກະກິນ ຊິໄດ້ປິດຮ້ານເຂົ້າໄປນອນພັກຜ່ອນເນາະ. ຢູ່ສອງແມ່ລູກກະກອກແກກກອກແກກທັງວັນ ຄ່ຳມາກະເມື່ອຍລ້າຄືກັນນະພີ່ນ້ອງເອີຍ. ຮອດເວລາພັກຜ່ອນກະຢາກພັກຜ່ອນນະ ປ້າບົວກະໄດ້. ມາ ອ່ອມເຫັດບົດກະແຊບແຊບ ແຕ່ວ່າຕັກບໍ່ຫຼາຍດອກ ກິນກັນສອງຄົນ ຕັກເອົາສ່ຳກິນ. ໝູທອດໜ້ອຍໜຶ່ງ ໝູທອດກັບແຈ່ວບອງ. ກໍມາພີ່ນ້ອງມາ ອ່ອມເຫັດບົດນຳກັນເດີ. ຫັດບົດທຳມະຊາດ ແຊບໆ ຫອມຫິນໆ. ສຽງໂປະເປະໂປະເປະ ບໍ່ແມ່ນສຽງຫຍັງເດີພີ່ນ້ອງ ສຽງຝົນ. ຝົນຕົກ. ຈັ່ງວ່ານ້ອງບອຍກັບພໍ່ນັ້ນ ເຈົ້າຂອງເຂົ້າເຂົາກໍເລັ່ງນີ້. ແບ່ງກັນສູ້ພີ່ນ້ອງ ອາບົວກັບນ້ອງບິກກໍສູ້ຢູ່ເຮືອນ ນ້ອງບອຍກັບພໍ່ກໍອອກໄປສູ້ນອກບ້ານ. ຄັນບໍ່ດີ້ນບໍ່ລົນກໍບໍ່ເປັນຄອບຄົວ ຊິເຮັດແນວໃດ? ຕ້ອງດີ້ນຕ້ອງລົນ ອາບົວກັບລຸງພອນ ເພື່ອລູກເພື່ອເຕົ້າ ເພື່ອຄອບເພື່ອຄົວ. ແຊບບໍ່? ຕຳເຫັດບົດ. ບໍ່ຈັກສຽງລົດປັ່ນເຂົ້າ ບໍ່ຈັກສຽງລົດອັດເຟືອງ ສະໜັ່ນຫວັ່ນໄຫວ ຜູ້ປັ່ນແລ້ວກໍອັດເຟືອງ ຢ້ານເຟືອງເນົ່າ. ຝົນນີ້ກໍດີຄັກດີແນ່ເນາະພີ່ນ້ອງເນາະ. ຄັ້ງແລກທີ່ປ້າບົວກິນອ້ອມເຫັດບົດໃນປີນີ້ ແຊບພີ່ນ້ອງ. ທົກແຂນເສື້ອຂຶ້ນແນວນີ້ ໂອ້ຍ ບໍ່ທົກແນວນີ້ເບິ່ງ ທັບ ເອີ ບໍ່ແຊບເດ້. ຫຶ? ບໍ່ແຊບ. ອັນໃດບໍ່ແຊບ? ມັນກິນໜ້ອຍຄົນ ກິນໜ້ອຍຄົນບໍ່ແຊບເດ້. ໂອ້ຍ ອີ່ຕົນນ້ອງບິກພີ່ນ້ອງ ເຄີຍກິນພ້ອມໜ້າພ້ອມຕາກັນ ກິນໜ້ອຍຄົນບໍ່ແຊບເດ້ ນ້ອງບິກວ່າ. ເດີນພໍ່ມາແລ້ວບໍ່ເດີນ? ໜຶ້ງເຂົ້າ ເຂົ້າແລ້ວ ແມ່ນເຂົາເຈົ້າລ້ຽງເຂົ້າແລງເລີຍແຫຼະພີ່ນ້ອງ. ຝົນຕົກ ລຸງພອນກໍບໍ່ໄດ້ໂທ ບໍ່ໃຊ້ໂທລະສັບ ຢູ່ກາງທົ່ງເບິ່ງຊ່ວງ. ເຫັນບໍ່? ນັ້ນ. ຈົ່ມວ່າບໍ່ແຊບເດ້ ບໍ່ແຊບເດ້. ອີ່ມກໍມານັ່ງເປັນໝູ່ແມ່. ຫື? ສອງຄົນບໍ່ແຊບ ແຮງຊິປ່ອຍໃຫ້ແມ່ກິນຜູ້ດຽວເນາະພີ່ນ້ອງ ແຮງບໍ່ແຊບລະ. ຂາຍກ໋ວຍຕຽວຮອບຄ່ຳພີ່ນ້ອງມື້ນີ້ ກໍເລີຍແຕ່ງຢູ່ຄົວກິນຄ່ຳແດ່. ບໍ່ຄ່ຳເດີ. ບວບກໍກິນເປັນໜ່ວຍໂລດ. ເຫັດກໍພໍດີກຶບໆ. ຢາງຮັດຜົມນີ້ກໍບໍ່ໄດ້ດີເດ້ ຮັດແປັບດຽວຂາດແປັດ ຮັດແປັບດຽວຂາດແປັດ. ຢາກກິນໂລດ ຢາກກິນໂລດ. ດຽວກ່ອນ ເຂົ້າໄປໃນປາກກ່ອນ ຈັ່ງຊິເວົ້ານຳພີ່ນຳນ້ອງ. ພຽວ ພຽວ ເລັວໆ. ເພິ່ນເຫງົາ ບໍ່ມີອ້າຍ ບໍ່ມີພໍ່ກິນເຂົ້ານຳ ເພິ່ນເຫງົາ. ບໍ່ແຊບເດ້ ບໍ່ແຊບເດ້ ກິນນ້ອຍຄົນເພິ່ນວ່າ. ໂດຍພີ່ນ້ອງ ອຳລາພາຈາກແລ້ວຈ້ະ ພົບພໍ້ປ້າບົວ ແລະ ຄອບຄົວໃນຄລິບໜ້າຈ້ະ. ເກັບພາບບັນຍາກາດກິນເຂົ້າສອງແມ່ລູກໄວ້ສ່ຳນີ້ລະເດີພີ່ນ້ອງເດີ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມເດີພີ່ນ້ອງເດີ. ຂອບຄຸນທີ່ບໍ່ຂ້າມໂຄສະນາປ້າບົວເດີພີ່ນ້ອງເດີ. ເບິ່ງໂຄສະນາໃຫ້ປ້າບົວ ເພື່ອເປັນກຳລັງໃຈໃຫ້ປ້າບົວທຳຄລິບຕໍ່ໆໄປພີ່ນ້ອງ. ໄປແລ້ວຈ້າ ສະບາຍດີ ຫຼັບຝັນດີກັນທຸກຄົນເດີພີ່ນ້ອງເດີ. ໄປແລ້ວຈ້າ.